อ่าไอ้สาวอยู่บ่าวน้าถองนี่มาเต้มาล่ะบ่เป้น้าถองนี่เนี่ยกูเนี่ยเอาลาปะแม่ตึ้งใส่ซอยอะไรวะเนี่ยลึดต่อมาดิโกลงอ่ะทีนี้พี่เรามาเกตีบีเนี่ยไนท์คลับเนี่ยอกลงมาเสร็จมาเลยจิเวทีวะเนี่ยญาซอย แกเมิงลาวาเสียยีเมิงลาโอเคดาดีเยอะแท้แม้ส่วนเราดูดิอ่าดายีบีบ่เนาะยีบีบีเนี่ยนอกไปจ้องเสร็จด้วยมาดาสักกะซ่าเยอ่าทุบเปลี่ยนเจ็ดดีออกมาบ่เนาะอ่าตัวล้อตัวล้อดิเนี่ยดิโลမျိုးชุบทุยนี่อ่ะอายุ่ยอ่ะบ่เนาะไอ้แท้แม้มาดาเราเนเนอาจ่าเลยอภัยตะคูบ่เนาะดาอีอีบ่อ่าบ้าจ่องอาจ่าเลยซะโลว่าลุเสียเสียเปียๆตาๆลุช่าตัวบ่มาติดคองเลยไม่เท่บ่เนาะ สักกะซ่าดูที่ทุบเปลี่ยนเจ็บออกมาแล้วเตยพี่แล้วบ่มาถุยดูชิมเปียเนี่ยไม่ใช่อูตัวลุเสียเสียลุตัวได้เอ้นอกรอบก็จ้ะรอที่สัตติมา 29 ခုနေဒီမောင်နှောပေါ့နော်မောင်နှောမှာဆိုရင်လက်ရှိဆိုလို့ရှိရင်သူကဒီစကားစကားဒီအားဆိုလို့အဖွဲ့ဒီဖွဲ့ဒီနဲ့ပေါင်းပြီးတော့ဒီတိုက်ပွဲဖြစ်နေရရှိတယ်ဒါမှမဟုတ်ဆိုရင်လက်ရှိလိုက်ရှင်းနေရရှိတယ်အဲ့တော့အမ်းမှာဆိုလို့ရှိရင်လည်းဒါတိုင်းစစ်ဌာနကြောင့်အရှိစိုက်တယ်အမ်းမျိုးပေါ့နော်စကားစကားတိုင်းစစ်ဌာနကြောင့်အရှိစိုက်တဲ့အမ်းမျိုးမှာဆိုလို့ရှိရင်လည်းအဲ့ဒီအေးရလိုက
တခြားတစ်ဖက်မှာဒီလိုအောင်မြင်မှုလေးတွေတွေ့ရတယ်။ဒါတွေမဲလားဆိုတော့နောက်တဲ့သတင်းလေးရှိသေးတယ်။ဒါဆိုရင်ဒါတီဘောဒီဘောမှာဆိုရင်ခမရ903 904တက်ရင်တွေကိုတီရဲနဲ့လေးကထိ ंछ ုပ်ပြီးသွားတယ်။အဲ့တော့ဒါတကယ်တိုက်တဲ့အဖွဲ့တွေဆိုရင်သူလုတ်ဆရာရှိတာလုတ်သွားတယ်။ဒါလေးတွေကိုကျွန်တော်တွေ့ရတာပေါ့နော်။ဒီတိုင်းသားရေထဲမှာဆိုရင်တော်တော်များများဟိုစီလုံးညီညွတ်တာကိုသွားတွေ့ရတယ်ပေါ့နော်။ဒါအဲ့ထဲမှာမှဒီရခိုင်ဆိုလဲညီလေးတော့ဘာပေါ့ရခိုင်စစ်ဦးစီးချုပ်ဘောချုပ်ထွန်းမြတ်နိုင်ရဲ့စကားကိုဒီအောက်လက်ငယ်သားကြီးကတသွေးမသိလိုက်လောက်တာမျိုးဒါစီလုံးညီမှုညီညွတ်တဲ့အတွက်ကြောင့်ဒါရခိုင်မှာဆိုရင်မြို့ပေါင်းတော်တော်များများဟိုဘာပေါ့နော်သုံးပုံပုံလို့ရှိရင်ကိုတို့ကနှစ်ပုံတောင်တိတ်ကြီးသွားပြီပေါ့ရှေ့လျှောက်လဲမြေပြင်အနေထားဒါဟိုမြန်မာနိုင်ငံရဲ့မြေပြင်အနေထားကိုပြန်ကြည့်လိုက်မယ်ဆိုရင်မြန်မာနိုင်ငံရဲ့အနောက်ဘက်ဒါကိုတို့ရခိုင်ရိုးမှာဆိုရင်ဒါရခိုင်ပြည်နယ်ဆိုရင်ကြီးရည်လေကြီးလေဖိပြီးတိုက်တာနော်ဒါဟိုဟောဘောကြီးတက်ကောရေတက်ကောဟိုဘောအပေါ့ကိုတို့ရေတက်ကဆိုရင်ရေတက်ကတမောတွေနဲ့ဟုတ်တယ်မလားဒါရခိုင်မျိုးတိုက်တာမျိုးအော်လေတက်ကောကြီးလေတိုက်တာတောင်မှဒါမျိုးနှစ်ဟောဘောသုံးပုံပုံနှစ်ပုံတိမ့်ထားရဲဆိုတော့တော်တော်အားရှိစရာပဲပေါ့နော်အဲနောက်တစ်ခုကမြေပြင်အနေထားကိုပြန်ကြည့်မယ်ဆိုရင်ကိုတို့ကြီးတက်ဆိုရင်ခုနအကိုဒီတန်တွဲတို့ဘာလို့ရောက်တော့ဆိုရင်ဒါဂျင်းနတာပေါ့ ARD တိုင်းဂျင်းနတာတို့ဘာလို့ကတက်မှာဆိုရင်ဒီလေးကတောင်တက်တည်ကြီးပဲတောင်ယုံတောင်ယုံကနဲ့နံပါတ်1နဲ့ပဲတက်အဲနောက်တစ်ခုက12ဘိန်းတို့ဘာလို့ပွားလို့မရဘူးဒီလမ်းအကွေတွေဘာတွေကြာရသွားဒီ12ဘိန်းကားတွေဘာတွေကမလွတ်ဘူးပေါ့နော်ထောင်းနေတာတို့အဲ့လိုမြေပြင်အနေထားရဘလို့မှဒါကြီးတဲ့အနေနဲ့ကြိုက်တဲ့ကောင်တက်လာခဲ့တိုးလို့မရဘူးတိုးလို့မရဘူးဥမာ ARD တိုင်းရတယ်များတော့အဖြစ်တော့ဒီရခိုင်ပြည်နယ်ကိုသွားတာ ARD တိုင်းရဲ့ရန်ကုန်တိုင်းရကနေပြီးတော့စစ်ကူပို့လာများတယ်ပေါ့နော်ဘလို့ပဲဟိုစစ်ကူလာလာဒါဒါလေးဟိုတောင်ထိပ်ကနေစောင့်ပြီးတော့ဖြုတ်နေုံပဲဒါရှေးလေးနေနေရတော့ဘလို့မှမဖြစ်နိုင်ဒီခုန12ဘိန်းတို့ဘာလို့တောင်သွားလို့မရဘူးဆိုရင်ကျန်တဲ့ရေးလေးရတယ်ခုနလောအမြောက်တို့တင့်တို့ဆိုတာဒီရေနတာလန်းစုံတို့ဘာလို့ကလုံးဝတက်လို့မရတဲ့အနေထားမျိုးပေါ့ဟိုဘက်ကနောက်တစ်ခုကသူကပညာသားပါတယ်ပထမစစ်တိုက်ထားတဲ့အတွေ့အကြုံကိုသူကသိထားတော့ခုနဒီ brand line ဆုံးတို့ဘာလို့ကစစ်တကပိတ်လိုက်လို့ရှင်ဒါများသောအဖြစ်ကုံတွယ်စီစဉ်မှုကဒီ brand line ဆုံးကနေရောပဲတက်ကြတာပေါ့နော်အဲ့ဒါပိတ်လိုက်လို့ရှင်ရခိုင်ကစစ်တွေအထိကအကုန်လုံးကုံစင်းလုံးတွေတအားကြီးွာကြီးွာတဲ့ဟာကျတော့ဒုတိယတစ်ချိန်မှာသူကဒီတင်ကန်းစာကိုရထားတဲ့အတွက်ကြောင့်ပထမဆုံးစတိုက်တာအမရန်တန်တွဲအမရန်ပဲကနေရောစပြီးရောတိုက်တာတိုက်တဲ့အခါကျတော့စက်တက်အနေနဲ့ဘလို့မှလုံးပြအောင်အဲနောက်တစ်ခွက်ရေတက်ဆိုလဲကြည့်ပါလားညီလေးကန်းကတ်လို့မရအောင်ကန်းကတ်တာနဲ့တန်းပြီးတော့ပြင်းတာပဲကန်းကိုမကတ်ရအောင်ရခိုင်ကအေးကစော်လာပါတော့လေတက်ဆိုလဲခုနတန်တွဲလေစိတ်တို့ဘာလို့တက်ဆင်းမထားတော့ဘူးဟိုအတက်ဆင်းမလုံးနိုင်တော့ဘူးပေါ့နော်အရင်စစ်တွေတို့ဘာလို့ဆိုတော့ဒါကိုတို့ဒီ MNDA 5တို့
ไว้ด้วยดูดีแต่สวยไปเลยเนี่ยดีละคุณเอาไปไอ้เสื้อตัวมาเสื้อตัวเลเซอร์มาเจ๊เลยเนี่ยค่ะเราดีเลยเลยที่เสื้อตัวเลเซอร์มาแต่ไม่สวยเลยอ่ะผิดตัวแล้วบ่ดีก็ยังนอนเอาโกรธดีทำไมดูดูทำไมตัดดีไฟดูอันที่จะใครมาแต่สวยไปเลยเราเลยเราทักเชื่อคุณเอาไปมาแต่สวยเยอะเลยนี่ทำให้หัวสีเราบ่เนาะปลุกไว้โอ้โอ้เสื้อตัวนี้เนี่ยลาลาจะใครเอาไหนบัวเราแต่หมูเนื้อเล่นจะไม่ชิว ปลุกไว้คุณเอาแต่เต้นนั้นแต่ติดดีไปเลยส่วนนี้เสียมาคุณตลอดมาจะเลี้ยจ่อละแต่จะใครอยากว่าเลยหัวบ่สุดท้ายสุดท้ายมีรถติดดีส่วนเลี้ยจ่อจ้าแล้วเท่าเปล่าปุ๊บจะใครเนาะเจ๊งตีเลยจะใครอยากบุจะใครโดนยาอะไรอ่าหุ่นเดียสัยคู่กับปลุกพี่นี่เลยส่วนแต่จะใครมีเนี่ยเด็กอ่ะ จนเราได้เสด็จไปที่เสด็จการนี้ทั้งหลายลูกเดียวไปเลยเสด็จชินีไว้เปล่ามั้งเนาะจนเราดีไม่สวยดีป้องดินวินเนี่ยแต่ส่งด้วยลูกชิ้นแต่จนเราเปลี่ยนเปล่าไปเลยเปลี่ยนเปล่าไปได้ไม่รู้เลยส่วนตัวจะขายสุดเลยแต่จ้าร้านเนี่ยไม่รู้ยังไงจะขายสุดเลยแต่จ้าเนี่ยเพียงวันเจ้าหนี้เลยวะเนาะโอ้เปล่ามั้งส่วนจะขายงูปูเลยจ้าเนี่ยเสด็จการตีแล้วตัวอะไรเนี่ยดูดูไว้สุดเลยทีโอ้ดูนี่เนี่ยเจ้าหนี้เนี่ยถ้าเราไม่รู้เลยส่ว
ဒီလိုရှင်နေလေးကိုကျွန်တော်ဒီ ဒါအမ်စီဒီယန်14ရက်ညီလေးတယောက်ဆီကနေပြန်တည်ရတာပေါ့နော်ဒီလိုရှင်နေလေးကိုကျွန်တော်ဒီကျွန်တော်ပြန်ကြားတည်ရတယ်နောက်တစ်ခွက်ကြတော့စစ်တပ်ကအခုဘယ်လိုဖြစ်နေလဲဆိုတော့ဒီ လက်နက်တွေတက်ဆင်ပြီးစစ်တပ်နဲ့ပေါင်းပြီးတော့တိုက်နေရတဲ့အထိကိုဖြစ်နေပါအဲ့မဲ့တရက်ကဆိုရင်ဒါဒီဟိုဘာလို့ဗိုလ်ချုပ်ထွန်းမြတ်နိုင်ရဲ့အေရီနဲ့ဒါဟိုဒီတွေးဆောင်ဆွေးနွေးရခြင်းမှာစကားပြောတဲ့အကြောင်းလေးတခုကျွန်တော်ဖတ်မိသေးရစစ်တပ်ကအဲ့ဒီလက်ရှိသူတို့အကြမ်းဖက်ပြစ်ဖွဲ့ဟိုဘာလို့တတ်မှတ်ထားတဲ့အဖွဲ့အင်းနဲ့ပြန်ပြီးတော့လက်တွဲပြီးတိုက်ရလောက်တ
ဟုတ်ဘလို့ဟိုတင်လန်းပို့လိုက်တဲ့အချိန်မှာကြောက်လန့်နေတဲ့အနေအထားမျိုးဒါလောက်တီကိုကျွန်တော်ကြားသိရပါတော့အပြင်ဟိုအဲကျွန်တော်ဒီအတူလက်တွဲတိုက်တဲ့ဒီအဖွဲ့ရေဆိုပြောချာအေးအဖွဲ့ရေတော့မာလာရတယ်ပြန်မယ်အဲ့လိုမျိုးဒီဒါကျွန်တော်မြန်မြန်နေပြန်ပြီးကြားသိရပါတော့ဒါတော့အေးနဲ့ပတ်သက်တဲ့အကြောင်းပေါ့နော်အဲဆိုတော့လက်ရှိကလည်းဒါရခိုင်ပြည်နယ်အတွင်းမှာဆိုရင်အဲဒါအေးကဒါစ
เสด็จก็เปลี่ยวตัวมาไล่ไปจังหวะลงเนี่ยเตะเปลี่ยวบ้ามาไม่เข้าหัวเนาะเออน้องเสด็จเนี่ยน้องทุกคนไปเลยสิว่าเตะเยอะก็ตาเสด็จก็ทุบเปลี่ยนเลยวะเนาะนั่งไงนี่นี่แหละยะส่วนนี้พิชามะน้องเตะเยอะมาสุดเลยเชนตาสองเมตรสองเมตรงาไปดูไฟเนี่ยก็ทุบเปลี่ยนละเลยตัวเสด็จก็นี่พิกโคเลยสุดเลยเจ้าหนีวะเนาะเอออันนี้เป็นตัววิโอเสด็จพิกโคเจ้ากูไปพูดสิ่งละขันเลยสิจะน้องมีคนทุบหลุดเลย อ่ะกูเล่าเรื่องนั้นแต่เล่าชีวิตมาสุดท้ายไอ้สิ่งที่เราเอาสุดเลยเช่นเสด็จก็ไปก่อนแล้วมันก็มุ่งเปลี่ยนทางนั่งไงอันนี้ทั้งมุ่งตะคุดอ่ะพี่เต๋อสุดตรงเปลี่ยนทางเลยที่อันนั้นเลยสุดเลยเช่นทุนนี้ดูเว้ยเสด็จนี่เนี่ยจู่ลงแค่เดียวเว้นแค่ยังเส้นสายไปไหมแล้วก็ไอ้ยังสุดเลยเช่นบุญจักรมาสุดไอ้ยังเรื่องเนี่ยเต็มไรแต่มันเราโพสต์ได้ทุกเดือนทางด้วยข้อมูลข้อนี้มาเนี่ยเขาเดี๋ยวไปเจ้าอาณาเดียร์เนี่
ဒီမတ်လာပိုင်းတော့မင်းအောင်လိုင်ပါစက်ကကိုယ်တိုင်ထွက်ပြောတာရှိတယ်ဒီလက်ရှိပြည်ရဲ့အပါဝင်သူ့ကိုစန့်ကျင်နေတဲ့အဖွဲ့အကောင်လုံးပေါ့နော်အမြင့်ပြည့်ရှေ့မုံမဲဆိုပြီးသူပြောတာရှိတယ်အခုချိန်နေမလုံနိုင်တော့ဟိုရှေ့တော့ကနီဟောင်ဝင်တိုင်းပဲဒါလာပါဖိတ်ခေါ်တဲ့အစ်စ်နေကိုဒါသူတို့နေနဲ့လုံနေရတယ်ပေါ့နော်ညီလေးချင်းမှပြောတယ်လာပါလာပါဆိုတာခုနကတော့တိုင်းရင်းသားတွေရောကို
ကျွန်တော်လာမလာလဲဂျင်းနဲ့ထင်းနဲ့ကြိုးတိုက်လိုက်ပေါ့ဒါပဲရှိရပဲပေါ့ဘလို့ပဲဖြစ်ဖြစ်ဒီခုနလိုသူညာဒီဟိုစိတ်ရာဇဝဲမှုကျွန်းလို့ကျွလွန်ထားတဲ့ခေါင်းနဲ့တိုင်မဲဆွေးနွေးတဲ့ဆိုကြရမှာတိုင်မဲဆွေးနွေးတဲ့လူကလည်းရာဇဝဲသားဖြစ်သွားမှာပဲအလိုလိုလိုပါပဲပေါ့နော်
ဒီကောင်ဟိုပြောသည်မခိုင်းသည်လက်ညှိုးထောင်ခေါင်းကြီးပုံစံမျိုးဟိုလုံးနေမဲ့ဟိုအတန်းစားထဲမှာကိုတို့တော်လိုင်းရေးပေါ်ဒီမပါဘူးဗောနော်သူခိုင်းသည်လုံးမှာခုနကိုချင်းပြောရင်ဒီလေဟိုဖဲသမားစကားနဲ့ပြောရမယ်ဆိုရင်ခုနကလိုဖဲမီလုံနဲ့ခုနကလိုကြန့်ခိုင်ရေးပေါ့ဖဲမီလုံမြက်တူတူကတ်တောင်းမယ်ခေါင်းမျိုးခုနကကြန့်ခိုင်ရေးခင်ခင်ကြီးတို့ဟုတ်တယ်မလားဒါအချိန်မှာတန်းသေးတို့ဘာတ
ตุ้งน้ำมาสีบาคุณน่ะตู้ยาแนวไหลแนวบาเย็นว่าพอจะเข้าในพิเศษเขียนดูโลกความมิวรีเว้ยแต่โอ้พูดเบี้ยวมาเลยแต่ใส่เทปเดียนเทปอ่ะดีดีที่คุณน่ะจะเอาเนี่ยน้องกองนี่เว้ยยี่ลี่อ่ะสีรอเลยจะเนี่ยดีป้ามาที่กองนี้ว่าพูดเบี้ยวมาเลยโอ้น้องไปใส่อ่ะโอ้จะเท่ากว่าโอ้ยไม่สีรอน้องน้องกว่าเบี้ยวมาสกเก็บเอาไม่สีรอที่กองเนี้ยเก็บเอาไปแข่งท่าเลยความมิวอะไรจะโอ้เด็ก ขอเนี่ยบ่เนาะปุ๊บมาเลยยี่เลยปุ๊บเว้ยขอขอครูต่อไล่ยี่อะไรชื่อเสียตัวมาเว้ยบ่สุดท้ายยี่จะที่สมิงห้องเปล่าสุดยี่แต่ในงานเกี่ยวด้วยในอันที่อันนี้จีมาเลยสุดเลยกิจสามีว่าแต่จันโอเปล่าสุดในเนี่ยอยากได้ชีบาร์เลยพับลูเลยสว่าที่เสด็จมาชี้เนี่ยพับเปล่าตัวมาเลยสุดท้ายเสด็จชีลูพับเปล่านี่เลยสุดท้ายโอ้จันโอยังโอเคชาบุลูเลยแล้วชีตัวเว้ยไปขอมูเอามาแต่จันโอเนี่ยเช็คลิตรงเจ็บบ่เนาะปรมาที่ชักก็จะรู้
ตัวเท่ไหมจัมพ์ผ้าสูบีเขาเนี่ยจัดท่าเลยอันนั้นไม่ใช่จัมพ์ผ้าลูกเขาเนี่ยแต่งตัวสวยนี่ลูกไม่ยาวเพราะเราตัวตุกุรังว่าสวยท่าเลยจัมพ์ผ้าสูบีอ่ะแต่แกเนี่ยตุกุรังอ่ะจัมพ์ผ้าพี่เนี่ยเพราะเนาะถ้าเราหน้าไม่ดีเช่นนี้เนี่ยมีนาซีเลยตุกุรังเนี่ยสีน่าชิลมหูถ้าหน้ากลัวมาพี่อาพี่แม่ถ้าตะคุ้งชิลูดูดีอะไรกูอ่ะบาลเลยส์ดีลูกมีผิดก็ไล่เดียวสุรากะแต่ในเงี้ยสวยนี่ไม่สูบีตั
ဒီလိုမျိုးဒီငငယ်ဆွေးနွေးဖို့ဒီလိုဖိတ်ခေါ်ထားပါတယ်ဆိုပြီးတော့ကဘာတိအောင်သူကရှပြတာဒါသူတော်ကောင်းရအောင်ဆောင်တာတတိယတစ်ချက်ကကျတော့သူတို့နောက်ွယ်မှာအစွမ်းကိုရုံမအောင်ပါသူနောက်ဆုံးအရင်တော့ကဒါပုံမှန်တင်လောင်းလို့ပါပြောပြတဲ့စကားမျိုးပေါ့နော်သူနောက်ဆုံးထွက်မသွားခင်အချိန်ထိကိုသူနောက်ဆုံးချိန်ထိရုံမခဲ့အောင်ပါဒီချက်တွေကတော့ကျွန်တော်မြင်တယ်ပေါ့နော်အဲဆိုတော့ဒါတွေဖြစ်လာရခြင်းရဲ့အကြောင်းရင်းကဘာကြောင့်လဲဆိုတော့ကျွန်တော်တို့အဖြေရှာဖို့လိုတယ်ပေါ့နော်အဲ့ဒီမှာဆိုရင်ကျွန်တော်မြင်ရတဲ့အချက်ကဘာလဲဆိုတော့စစ်တပ်ကကိုယ့်အလုပ်ကိုမလုပ်လို့ဒီလိုမျိုးတွေဖြစ်လာတာမှန်တယ်စစ်တပ်ကတာဝန်ကဘာလဲကာဝေးကြီးဟုတ်တယ်မလားနိုင်ငံတော်မှာဆိုလို့ရှိရင်ဒါမနိုင်သုံးရက်ရှိပါတယ်ဥပဒေပြည်တရားစီရင်ရေးအုပ်ချုပ်ရေးအဲ့တော့သူနဲ့ဘာဆိုင်လဲဥပဒေပြည်နဲ့သူနဲ့ဘာဆိုင်လဲမဆိုင်ဘူးဒါပေမဲ့ဥပဒေပြည်ရဲ့အထက်မှာထားလိုက်ပေါ့ပြည်ထရေးတို့အဲ့ဒီထက်မှာဆိုရင်ဒါဒီထားလိုက်ပေါ့ဒီကာဝေးကြီးကထိတ်ဆုံးမှဖြစ်နေနောက်ပြီးရင်တရားစီရင်ရေးအုပ်ချုပ်ရေး तू နဲ့ဘာမှမဆိုင်ဘူးပြည်ထရေးလုပ်မယ့်အလုပ်ကို तू ကိုယ်တိုင်အကုန်လုံးဝင်လုပ်တာတွေတွေ့ရတယ်အဲဆိုတော့ကျွန်တော်ပြောရမယ်ဆိုလို့ရှင်ကျွန်တော်ဆိုလို့တက်တွင်းထဲမှာလောက်ရတာရှိပါတယ်ဆရာကြီးရေဟိုကျွန်တော်ဆိုလို့ရှင်ထားလိုက်ပါတော့ဒီလက်နက်ကပဲလက်နက်ကဒီကိုယ်နဲ့မဆိုင်တဲ့အလုပ်တွေလည်း၆လောက်လောက်ရတာပဲဟုတ်တယ်မလားဟိုလက်နက်ကိုမှဆက်ဆက်ပြီးအခုလက်ရှိဆိုလို့ရှင်ကျွန်တော်ဒီစစ်ပွဲမှာဆိုကျွန်တော်တွေ့ရပါတယ်ဟိုဒီဆက်သွယ်ရေးရညီလေးတွေဆိုရင်ဒရုန်းကင်ပြီးတော့ခြေတန်းလိုက်ရတာလို့အမြောက်တက်ကလူကအမြောက်ကနေပြီးတော့ဟိုပစ်ပေးရဆိုတာလက်ခံလို့ရတယ်တခြားဒီမစီမဆိုင်တဲ့ဥစ္စာဥမာကပ္ပစအဖွဲ့ကသွားပြီးတော့ဒီတည်ရမလားတိမ်မှုအိမ်သွားပြီးတော့ဒီမျက်ပေါက်ရတဲ့ကိစ္စလို့ပုံစံမျိုးပေါ့နော်အဲ့တော့စစ်တက်ကစစ်တက်အလုံးမလုပ်လို့တကူလို့လက်ရှိအချိန်တွေဖြစ်လာတာလို့ပဲကျွန်တော်ပြောလို့ရတယ်ပေါ့နော်မှန်တယ်ပေါ့လေညီလေးပြောသလိုပဲစစ်တက်ကစစ်တက်အလုံးမလုပ်ဘူးဆိုတော့ကိုအဲ့မှာဘာသွားတတိယလဲဆိုတော့2014ကကိုကဒီ ARD တိုင်းအင်ကပူမှာရေနံချက်လုပ်ငန်းလုပ်တာပေါ့နော်လေရေနံချက်လုပ်ငန်းလုပ်တဲ့ခါကျတော့ဟိုစွမ်းရည်ကနေပြီးတော့ကိုတို့ဒီပြည်တော်စုပေါ့နော်ဒီစွမ်းရည်ကနေပြီးတော့ဒေသန္တရဒီရေနံချက်လုပ်ခွင့်လိုင်စင်သွားပြီးတော့တောင်းလာပြည်တော်စုကိုနေပြီးတော့တောင်းတယ်ပေါ့ကွာနေပြီးတော့သွားတဲ့ခါကျတော့ဒီကိုအတိတယောက်ကဒီဟိုပါပေါ့ဘယ်လိုပြောရမလဲဆိုတော့အစီဗင်ကစီဗင်ကအတိတယောက်ကနေပြီးတော့ဒီစွမ်းရည်ကဟိုတက်ဆိုင်တဲ့လူပေါ့သွားပို့ပြီးတော့ပို့ပြီးတဲ့ခါကျတော့ဒီကျွန်တော်ဒီရေနံချက်လုပ်ငန်းလိုင်စင်လိုချင်လို့ပေါ့ဆိုတော့အဲ့ချိန်မှာစစ်တပ်ကကောင်းလေကြည့်ပဲစွမ်းအင်ညွှန်ကြားရေးမှူးချုပ်တို့တပ်ထုတွေညွှန်ကြားရေးမှူးချုပ်အကုန်လုံးကကောင်းလေကစစ်တပ်ကကောင်းလေကြည့်ပဲဒါသူကဘာပြောလဲဆိုတော့ဟိုလိုင်စင်ဟိုကိုနေဝဲအောင်ပေါ့နော်ဒါဒီ2006ဖွဲ့စည်းပုံထဲမှာဒီဟိုပေါ့လိုင်စင်ဆိုတိုင်းဒေသကြီးရဲ့ဝန်ကြီးချုပ်ပြီးရင်ပြီးတယ်ဆိုရင်အကြောင်းပြောလိုက်ရင်ပြီးပြီကျွန်တော်တို့ပြည်တော်စုကတော့လိုင်စင်မပေးပါဘူးဆိုရင်အဲ့လိုပြောလိုက်ရင်ပြီးပြီအဲ့လိုမပြောဘဲနဲ့သွားဟာညီလေးဒေဝဲအောင်2008ဖွဲ့စည်းပုံခြေခံဥပဒေစာမျက်နှာဘလောက်မှာအပိုက်ကဘလောက်ပါညာဟာ तू ပြောနေပြောနေတော့မှုန့်တဲ့ဟ
คนเดียวเนี่ยไอ้ส่วนเนี่ยฉันเอาซีเวชีดูเลยซีเวบีขึ้นมาเอาเปลี่ยนเชียงเปียขนาดสาวเลยวะขนาดสาวอันเนี่ยที่คุณอะซีเบียอากูอันเดียวอากูเดียวลาลีเนี่ยบาบาบาเบียวเลยตัวมันไม่เอาเลยเบียวเลยเลยนับย้อนนับท้องเชื่อฟังซีบุ่งเชียงอู่เรื่อยเชียงเปียเนี่ยอ้าไอ้สาวอยู่บ่าวน่าเราเนี่ยมั้งเป็นมาแล้วมาเป็นน่าเราเนี่ยกูเดียวเอาลาบยามเลย อะไรแบบนี้ก็ที่นักท่องเที่ยวเชียงแก่นอู่เรือเป้าหมายเลยก็ต้องตัวหัวว่าอู่เรือเดียวจะทำอย่างตัวไอ้จะทำอะไรหาเปลี่ยนอย่างนั้นตัวอันนี้เราเปลี่ยนลีลาอะไรเดี๋ยวคุณที่เว้นจีทานาจีเวลาส่วนเลยมั่วอันนั้นก็น่าเอไอวันนี้ได้หัวตัวจีเมียส่วนก็รู้เอไอวันนี้มีเนื้อโอชอยมูสุเรคอนเลยน่ารู้เสร็จแล้วดูบาร์ว่าโอ้ลาเลยก่อนเลยไปน่าไปแค่โอชอยมูโรจีเลยลูกเชียงแค่โอชอยมูเจมูสุเรคอนเลยโบมูเว ไอ้การเนี่ยคุณอ่ะแต่งได้ตายยี่ไล่จีไล่ลูกเชียงเสร็จแล้วเนี่ยโมปัตเตเดคุณอ่ะโมโมมูรีโมมูยี่ป่านี่เราตัวตุยอ่ะบอกไอ้มาแล้ววันจีเอไอวันนี้สำหรับวันจีอ่ะพัสดีเดียวแล้วแต่งได้ไหมคุณอ่ะลูกปัญหาเอวันจีส่วนเอวันจีคุณอ่ะลูกวันจีจบชีวิตเดียววันจีเดียไม่เอาไปไอ้มาแล้วคุณทำอย่างเดียวมาตัวเดียวแต่หลังเสียไม่เอาลูกส่วนไอ้มาเดียวมาไม่เอาเลยไม่เอาเลยเราคุณอ่ะกูที่เดียวที่ส่วนเองอ่ะ ดูจีจีเนาะทุกคนว่าซีเบนุบาร์ว่าดูจีจีเนาะเราอย่าไปตัวละวะเกตีบีโนบาร์ว่าตัวละตัวแรกขาดชะลอคุณเห็นไหมว่าไอ้เมื่อตัวไหนเลยไอ้ตัวลูกเสียงจุดตัวกองเสียงไอ้ตัวตีใส่โซยาร์ว่าเลยจุดตัวมาถึงกองละวะที่เนบีโนมาเกตีบีเนี่ยไหนกันแล้วเนี่ยกองละมาเสมาเลยจีเบริโอเนี่ยยากสุดเป็นยังตัวตัวที่กองนี้สาวกว่าเลยจีเบริลุดตัวเลยกองนี้สาวกว่าเลยจีเบริยากสุดไอ้คุณนะ ไอ้ลูกเนี่ยเว้ยน้องทุกคนไอ้ลูกตัวเนี่ยมาแต่คุณอ่ะเสร็จแล้วก็ว่าพี่เด็กเก่าหนีไปไอ้แม่ลูกตัวเนี่ยแต่ยังเล่าอยู่เรื่อยเลยดิลูกตัวเนี่ยเก่าหนีอ่ะเกตีวิดีโอไหนก็แล้วดูมาสักตัวยาวนะยังเต้าพี่โอ้เต้าสาวพี่โอ้พี่โอ้บ้าพี่โอ้มันเนี่ยลูกตัวเนี่ยยาวเด็กขาดจะเอ็งง่ายเลยจ้ะจีไรไอ้คุณอ่ะแต่ใจโซยาลูกตัวเนี่ยมาเรื่องไล่จีไรลูกเชนลูกตัวมาเด็กเก่าหนีอ่ะยี่เดียร์เลยเอ็งง
เออคุณน่ะเออได้ลึกต่ออมัดดีกว่าดิเปลี่ยนลาได้สุขแค่โอชอยู่กว่าเว้ยลึกต่อกาลีป่านป่ะบ่อ่ะดีลูกกองนี่จิเว้ยตะเย็นโหสั่งกุมเมียเลีดิไดแม้โหโคโรนักงานตัวนี้ปิ๊อลาซาอยู่ซาดอลึกต่ออมัดเตียกูเสร็จเต็งโหเนาะอะลุမျိုးเลยอยู่ซาดาดาตะคั่วดิใต้เสยซอยหัวบ่ปีตัวได้คาจรดิวินจีดิโหคุณน่ะโหเล่นพี่ดอโหแชมเปญหน้านี่ ดีกว่าดีฟรีดีไปแล้วอ่ะแต่กว่ากูเต็งเท่าไงอะไรบ้างรู้แต่ดีลุ่มยุ่งเนี่ยเว้ยยามานายไงโอ้สาวอ่ะรวยต้องซาลูกอยู่ลูกเขยเราดีสุดแต่ก็กองนี้จีเว้ยนี่อะไรก็ไล่จีไล่ปุ๊บสองยี่เว้ยพี่ๆคุณน่ะเราจำมาอีเว้ยพี่ๆยี่เดียร์เลยเป็นยังอีเว้ยพี่ๆกูเนี่ยกูมองเพื่อนเนี่ยที่กองนี้บางป้ามันจวนจีไปเนี่ยจีนี่อะไรมาตัวอีกว่ะไอ้ยังอาศัยกูรู้ที่ตั้งชื่อคิดว่าสุดาเลดักกะเลดักกะรู้ว่าเป็นยังอีว
ဘောကျုံကြီးမကလို့ဘောကျုံမှုကြီးပဲဖြစ်ဖြစ်ဒီကောင်းရဲ့ပညာရေးရှင်းဟာဆယ်ထန်အောင်ဆင့်ပဲရှိရတယ်။ကျန်တဲ့ပညာရေးကျမ်းမာရေးဒီကောင်းနေဘာမှတည်တာမဟုတ်။တည်ပဲနဲ့ခုနကလို့အားအကြောင်းလည်းပြည်သူတွေကဘောကျွှေကိုဘောကျွှေကိုလည်းပြောတာပေါ့လေ။အခုလက်ရှိမှာဒါတွေလုံးမရတော့လို့ဒီကောင်းတွေကဒီနေရာတွေကိုလောက်ခဲ့ပြီးတော့အကျိုးမြတ်ရမှန်းတည်တော့ဒီကောင်းတွေဒါတွေကိုမစွန့်လို့ရ
ကိုယ့်လုပ်ကိုမလုပ်ဖဲနဲ့ဒီလိုမျိုးစီဝါရေးကျမ်းမာရေးလူမှုရေးဒီလိုခန္ဓာအသီးသီးမှာဝင်ပြီးတော့မိုးချွေကိုပုံစံမျိုးဝင်နေရယူတယ်ပြီးတော့ရပြီးသားအာနာကိုလည်းလက်မလွတ်ရှင်ဘူးဒါကြောင့်ဒီလိုမျိုးပြဿနာတွေကြုံတွေ့လာရဲဆိုတာကိုဒါကျွန်တော်တို့မြင်သာသေးတယ်ကျွန်တော်ကိုယ်တိုင်လည်းဒါစစ်တပ်ထဲမှာရှိစဉ်အခါတော့ကိုယ့်လုပ်ကိုမလုပ်ရဘူးစစ်တပ်ကစစ်တပ်အလုံးမလုပ
ကျွန်တော်နဲ့ဆရာနေဝင်အောင်ကတရင်စကားပြင်ဖြစ်ပါတယ်ကြီးစုပြည့်ရအတွက်လည်းကျေးဇူးများအပ်တင်ပါတယ်ခင်ဗျာ